ኤረትርያ እት ዕምር ሸበት ለህሌት ደውለት ምንማታ፣ ክል ግምናዩ ብትር እንዴ ሐራሳ እግል ሀለዮታ ወሀለዮት ገቢላ ለከድም እግላ ገቢል ለትመልክ ደውለት ተ እግል ኒበል እንቀድር። እሊ ዲብ ብዝሓት ድወል ለልትርኤ ምንመ ኢኮን፣ ዲብ ኤረትርያ ምን መደት እስትዕማር እንዴ አንበተው፣ ክል ግምታ እለ ዐድ እለ እብ ብትሩ ለአውፈው እግላ፣ አስክ አርወሑ ለዳፍዓ እግላ፣ አህዳፈ ለትመልክ ክምሰልታ እንዴ አሌለው፣ አስክ ለቃልየት አርወሐቶም እንዴ ኢጠምዖ ለደፍዐው እግለ ደውለት ሰበት ታ ቱ። እብሊ ህተ ኤረትርያ ክል ወክድ ደማን ለቡ አግማም ለትመልክ፣ ቅብላት ኩሉ መታክል እግል ትብጠር ወእግል ተአሴርር ክምሰል ቀድር ለተአመርዴ እግልና። ለሐልፈው አግማም ኤረትርያ ምን መግዘም እስትዕማር እግል ትትባላሕ ዲበ ገአ ንዳል አርወሖም እንዴ ኢጠምዖ ለደፍዐው እግለ ሕርየተ ወስያደተ ለአመርዴት ደውለት እግል ትግበእ ወደው። ግልፋሽ ሐበን ሽፍርና፣ ዓዳትኩም አልአማነት ወአስበትኩም አልዕላትና፣ የሀው ዐዱ ለፈቴ አያ ሀለ ከምሰልና። ረአስኩም ሩፍዐት እድንያ ኢተየብኩም አፍ ትምኔት፣ ምን በዲር ዐለት ሜራስኩም ኤሪትርያ ለስሜት። ከአል ኢኮን ወቀላል ለወህበታ ወምኔት፣ ግመው እግላ ብራትዓታ እግል ታጥፍሕ ሰኔት። ንከንክና፣ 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 አዜማ ከምሰል ደህበት ክሊነት፣ እግል እንደድ ላባያ ወእግል ሕቃቅ ከም ሊነት። አስራርና ምን አድማይት ሐሊብ ቀየረ፣ እኩም እንዲ ወላድና ኼርና ሽፍር ተዓየረ። ኤሪትርያ ምድርኩም ኦረይቲ ደው ጀፈረ። ዲማ ኖስኩም ህሌኩም ደቦ ዐስር መሻዊር ውላድ ሐዩት። ዘተኣማምን ወለዶ ክበሃል እንከሎ ንዓይ ዝርድኣኒ፣ ንሓደ ሃገር ካብ ዝጸንሖ ተቐቢሉ ኣመሓይሹ ናብ ዝሓሸ ወለዶ ከሰጋግር ዝኽእል ወለዶ ምህላው ማለት እዩ። ኣብ ናይ ኤርትራ ታሪኽ እንድሕር ርኢናዮ፣ ንድሕሪት እውን ተመሊስና ክሳብ ኣርባዓታት እንድሕር ኬድና፣ እቲ ቃልሲ ናይ ኤርትራ ካብ ፈለምኡ ናይ ወለዶታት፣ ቃልሲ ወለዶታት እዩ። ኣብ ዝኾነ መድረኽ እቲ ኣድማዒ፣ ሓያል፣ ኣፍራይ፣ ዓያይ፣ ቀያሪ ዕድመ እቲ ናይ መንእሰይ ወለዶ ዝበሃል እዩ። ካብ ኣርባዓታት እንድሕር መጺና ክንደይ ወለዶ እናተተኻኸአ እዩ ንኤርትራ ናብዚ ደረጃ ኣብጺሕዋ ዘሎ ማለት እዩ። እዚ ሕጂ ዘሎ ወለዶ ናይ ዝተፈላለየ ወለዶ ዘጠቓልል ይኹን እምበር፣ እቲ ዓማሚ ቁጽሪ ዘለዎ እቲ መንእሰይ ዝበሃል ወለዶ እዩ። እሊ እግል አይ ነፈር ዋድሕ ቱ፣ ኤረትርያ እግለ አማነት ለወርሶ ሸባብ ወእግል ሀለዮት ናይ ኤረትርያ ለለዐቅቦ ወለአተላሉ ወእተ ሀለዮታ ህተ እግል ተሀሌ፣ ያኒ ክምሰል ውሻል አው ውጫል እንደ ገብአው ለሕቃብ ለገብኦ እግላ ሸባብ አፍሬት ጊበ ለቀድር። ሸባባት ኤረትርያ ለትከበተው ዐድ ሀገት ሴመ እግል እስትንቡረት አሳስ ለትከረ ብንየት ተሕትየት ለኢትመልክ ደውለት ለገብአ ልግበእ ጅንስ ከደማት እጅትማዕየት ለኢአለባ፣ እግል እደ ብዕዳም ለተአተቃብል እት ኢኮን፣ እት ኖሳ ለትተከ ደውለት ኢትከበተው። ለክልኦት ግም ለዎሮ ምነ ዎሮ እግላ በሪ ሕርየት እንደ ትከበታ፣ እግል ብናው ዐማራ ዲብ አትበገሰ ዲብ ወክድ ምነ ለዐለቱ እግል ተሐሶሴ፣ ከአስክ ስለል ዐማር እግል ትሄርር፣ እዴ አድሕድ እንደ ጸብጠው አስክለ ልተምነወ ለዐለው ሀደፍ እግል ልሄሮ ዲበ አንበተው ዲኢን፣ እዴ አድሕድ እንደ ጸብጠው ሄራሮም እግል ለአንብቶ ክምሰል ትበገሰው፣ ብዝሓም ለገበይ እግል ብዕዳም ኤታን ራቴዕ ብንየት ደውለት እግል ኢተሐብር፣ መሰል እግል ብዕዳም ለገብእ ጂል እግል ኢልትከለቅ፣ ግምከ እብ ብትሩ እግል ኢልትበገስ ወእግል ኢልአምዴ፣ እብ ወቀይላ ቀደሙ ለዐላ ወአዜ ዲብ እሊ ወራት እሊ ብጉስ ሀላ እግል ኢልሽነን፣ እብ ታሪኩ ወታሪክ ለቀደሙ ለዐለው ካብር ወሻንን እት እንቱ እግል ኢልንበር፣ ለሄራር እግል ልትሸንኬ ወምን ገበዩ እግል ለአለውጥ ዲመ እግል ትክብ ብዕዳም ለልትጸበር ደውለት እግል ተህሌ፣ ኤታኖም ምን መደት ቅድም ወዲብ ረአስ ብዕዳም አግማም ለወደዉ ከይነት አዜመ ምን ሐዲስ እግል ለሐሶሴ፣ ለብጉስ እበ ዐለ ስለል እግል ትትለዋሌ፣ ዋይዲባቶም እንዴ ሐደሰው ሸፍተው ወለጥመው። ምናተ እሊ ዋይዲባት እሊ ለአሌለ ገባይል ምነ እግል ለአሽኩፉ አማም ለዐለው ሰብ ከይነት አጊድ እንዴ አሌላ ወፈረጋ ዲብ ቆሉ እግል ልስበት እንዴ ሰብታ፣ ወብጣሩ ሄራር ቅብላትላ ነብሓት ወዱ ለዐለው እንዴ ኢልትገለብ ወኢልትሀመል ሄራር አተላላ። ኣብ ምክልኻል እንድሕር መጺና፣ ብዝበዝሐ ኣብቲ ግዜ እቲ፣ እቲ ካብ ገድሊ ዝኣተወ ቁጽሪ እንድሕር ኣራኢናዮ፣ ምስቲ ድሒሩ ሰልጢኑ ኣብቲ ናይ ምክልኻል መስርዕ ተሰለፈ መንእሰይ፣ እቲ መንእሰይ እዩ ዝበዝሕ። በዚ መሰረት ናቱ ጽልዋ ዓቢ ማለት እዩ። ሕጂ ሃገር ክከላኸል ክኢሉ፣ እቲ ወራራት ቀሊል ወራራት ኣይነበረን። ኩሉ መዳያዊ ወራር እዩ። 2 ዓመት ሙሉእ ዶባት ክዕቅብ ክኢሉ። ድሕሪኡ ንዝመጸ ናይ 20 ዓመት ኩነተ ኲናት፣ ብዙሕ እዋን ናይ ሰላማዊ ኲናት ተባሂሉ ዝግለጽ ናይ ኲናት ሃዋህው ዝነበረ ማለት እዩ። እዚ ናይ ኲናት ሃዋህው ነዚ ዝወጸ ከኣ እቲ መንእሰይ እዩ። ነዚ ክወድቕ ዝገበረ፣ ነዚ ክብዳህ ዝገበረ ሓይሊ ናይቲ መንእሰይ እዚ እዩ። ወላሂ እሎም ክምሰል ልብለ ለዐለው፣ ኤረትርያ እግለ ክታር ለበትከ ሸባብ መንዲ ኢኮኒ እግሉ ለዋሊ ኢተአፈርር ልብለ ዐለው፣ በለት ሕልሞም ቱ ልብለ ለዐለው እብላለ። ለእኑ ዲመ አይ ነፈር ልታገ እንደ ሀላ ምን ክልኤ ሓጀት ቱ። ዎሮ ዋቅዕ ልታገ ለረአያ፣ ላኪን እሊ ኩሉ ለልሰማዕ ለዐለ ህገጊ እብ ለትፈናተ ሜድያታት ቱ ወለ እብ ለትፈናተ እንሰምዕ ለዐልነ፣ ዎሮከ ሕልም ናዩ ቱ ልትሃገ ለዐለ፣ እግል ልግበእ እግሉ ደዓ ወደ ዐለ ለአዳም እሎም ክል ልብለ ዐለው። ላኪን ለደዓ እሊ ክቡት ኢኮኒኒ፣ ለእኑ እብ ገበዩ ሰበት ኢደዐው ለደዓ እሊ ኢበጽሓኒ። እሊ ጂል እሊ ኩሉ ለደዓ እሊ ለአፍሸለ ለጂል እሊ ቱ። ለእኑ እብ ለትፈናተ ምህናቶም ዲብ ክድመት ወጠን ምን ገብእ፣ ዲብ ዎሮከ እበ ተሄበቱ ሽቁል እስክ እለ ሰእየት እንዴ ኢበትክ፣ ወእሊ ኩሉ ልበ ለሀለ ዐጃጃት ወስረፍሪፈት ናይለ ወዲቅ ናዩ ለለሐዜ እትጅሃት እሉ እንዴ ጋብሀ፣ ከለ ደረጀት እለ እብ ብጽሐቱ፣ ኩሉ ረእሱ ለክታር እሊ አይ ነፈር ኢበትኩኒ፣ ወለ ህግየ እሊ በህለት ናይ ፋግዖ ህለ ኢገብአት፣ 100% ነሐርከ እንዴ ዘባጥከ ትታገዩ ህግያ ቱ፣ ለእኑ በዐመል እንርእዩ ሰበት ህሌነ ወሕነ ኦሮ ምኖም ሰበት ሕነ። ኣብ ናይ ባሕሪ ንጥፈታት እንድሕር ኬድና፣ ኣብቲ ዘሎ ናይ መሳንዕ፣ ብዓቕሙ ዝኸይድ ዘሎ ናይ መሳንዕ ስርሓት እንድሕር ኬድና፣ ንሱ እዩ ናይ ትሕተ ቅርጺ ንጥፈታት እንድሕር ኬድና፣ እቲ ቁጠባዊ ዝበሃል መንእሰይ እዩ። ኣብቲ ማሕበራዊ ዝበሃል ጽላት እውን እንድሕር ኬድና፣ ኣብ ጽላት ትምህርቲ እንድሕር ኬድና፣ እቲ ተማሃራይ ጥራይ ኣይኮነን ወይ ቆልዓ ወይ መንእሰይ፣ መብዛሕትኡ እቲ ዝምህር እውን መንእሰይ እዩ። ኣብ ጽላት ጥዕና እንድሕር ኬድና፣ እቲ መብዛሕትኡ እቲ ጽላት ዝወፍር ዘበርክት እውን መንእሰይ እዩ ማለት እዩ። ኣብ ካልኦት ኣገልግሎታት እውን ከምኡ። ሕጂ እዚ ብናይ ውሽጢ ክትሪኦ ከለኻ እዩ። እቲ ናይ ኤርትራ ጽቡቕ እዋን፣ ብዙሕ እዋን እቲ ዓቕሚ ናይ ውሽጥን ናይ ደገን ተወሃሂዱ ዝኸይድ ምዃኑ እዩ። ኣጋጣሚ ኮይኑ ምስቲ ናይ ኢትዮጵያ ወራር፣ ምስኡ ዝመጸ ገልታዕታዕ ናይ ስደት ተርእዮ ካብ ሰብዓታት ብፍላይ ዓብዩ፣ ግን እቲ ኣብ ስደት ዘሎ መንእሰይ እውን ነቲ ቃልሲ ዲናሞ ኮይኑ እዩ ዝቕጽል። ወይ መጺኡ ይቃለስ፣ ወይ ብሓሳብ የበርክት፣ ወይ ብገንዘብ የበርክት። እሱ ኸኣ ነቲ ኣብ ደገ ዘሎ መንእሰይ እውን ተመላላኢ ዓቕሚ ናይ ሃገር ጌርካ ክትሪኦ እንከለኻ፣ እሱ እውን ዘመስከረ እዩ ማለት እዩ። ገባይል ክታር እተ በትኮ ዲቡ ወክድ፣ ለገብአት ትግባእ ደውለት ምን ትደቀብመ ወምን ተሐውን አተላላይ ሄራር ትበትክ ወተአትካርም። እት ኤረትርያ ግም ንዳል፣ ግም ክድመት ዐራቡ። ለታሪክ ለቀዳምያም እንዴ ኢልሀስስ ታሪክ ሓር ትወሰከዩ። እብሊ ዲብ ኤረትርያ አግማም ክታሮም ለኢበትከው፣ ለሀይከ ታሪክ ለካልኣይ እንዴ ወርስ እግል አተላሌ ቀድራ። ብዝሓም ገባይል ኤረትርያ ናይ ሕርያኑ ስለል ወለልትሐበን እቡ ናይ ሕርያን ወዐሸም እግል ኢልአተላሌ፣ እሊ ሞዳይ እሊ እግል ልትበደል፣ ሸባባት ሞዳይ እንዴ መራድዩ እግል ዐዱ እግል ልሕደግ፣ እብ ታሪክ አቡ ወአብዕቦታቱ እግል ልትጀል፣ ዐዱ ወመስኩበቱ እንዴ ሐድጋ፣ ክትል ብዕዳም እግል ልግበእ ኤረትርያ ህዬ፣ ሰብ ለአለበ ለገብአ፣ ክም ምራዱ ለእግላ ለሐዜ ለወደ ዲባ ወለፈርድ እተ ዐድ እግል ትግበእ እት ኢኮን፣ ብዕድ ሀደፍ ለቡ ይዐለ። ሕጂ እቲ ውርሻ እንዲ፣ ሕጂ ኣብ ገድሊ ዝነበረ መንእሰይሲ፣ ኩሉ መንእሰይ እዩ። 100,000 ተጋድላይ እንድሕር ነይሩ፣ ዝዓበየ ቁጽሪ ናቱ መንእሰይ እዩ። እዚ 100,000 ተጋድላይ ከኣኒ ንደሞዝ የብሉን፣ ዝተሓተ ደረጃ መነባብሮ እዩ ዝነብር፣ ግን ብዝለዓለ ተወፋይነት እዩ ነቲ ዕላማ ዘካይዶ ማለት እዩ። ሕጂ እቲ ውርሻ ክትብሎ ከለኻ፣ ኣብ ዝሓለፈ ካብ 2008 ክሳብ 2018 ዝነበረ 20 ዓመታት እንድሕር ርኢኻዮ፣ እቲ መንእሰይ ከኣ ብትሑት ደሞዝ ወይ ብዘይ ደሞዝ ዝሰርሕ እዩ። 24 ሰዓት፣ ሸውዓተ መዓልቲ ብሰሙን ንዓመታት ዝሰርሕ እዩ ማለት ዘመስከረ እዩ። ሕጂ ኣብ ኩሉ፣ ኣብቲ ምክልኻል ሃገር ይኹን፣ ኣብ ጸጥታ ይኹን፣ ወላ ኣብቲ ልምዓታዊ መዳይ ይኹን፣ እቲ ቀዳማይ ነቲ ዓዲ ብመስዋእቲ ከፊሉ ብዝተሓተ ደረጃ መነባብሮ፣ ኣነ ብዝተሓተ ደረጃ መነባብሮ እናነበርኩ ነቲ ዓዲ ከሰጋግሮ እየ፣ ጽባሕ ግን ናብ ዝሓሸ መኣዝን ክወስዶ እየ ዝበለ እዩ ማለት እዩ። ሕጂ እዚ እቲ ተጻዋርነቱ፣ ነብሱ ካብ ብዙሕ ነገራት ሓይቡ፣ ነቲ ናይቲ ሃገር ቆጠባ ተረዲኡ ክኸይድ ምግባሩ እዚ ሓደ ነገር እዩ ማለት እዩ። ወላሂ ለግም እሊ አነ ምናዬ ሸሬሕ እንዴ እሸርሑ በለቱ፣ እሊ ግም እሊ እብ እሳት ለጀረበ ግም ቱ ጌበ ለቀድር ክምሰለ ደሀብ። ለእኑ ወለ ቀደሙ ለዐለ ሸባባት፣ ያኒ ብርድት ካየደው በህለት ኢኮን፣ ላኪን እሊ ግም እሊ ህቱ ለሓልፈ ለትሸደድ እብል ምን አይ ግም ወግለ መጽእ ለህለ ግም ከማን አው ብሪጅ አው የኒ ቢንቶ አው የኒ ያኒ ለህይ ቱ ጊበ ለቀድር ለእኑ ዲመ ቢንቶ ትከይዱ ከማን ሐቆሃ ተተዓዴ። እዘ ለሸባብ እሊ መረ ዲብ ወቅት ያኒ ትሩድ ለሓልፍ ክምሰል ሀላ፣ ዐማር ሬነ ምን ገብእ ለደውለት እላ ተሓት ስፍር እንዴ ገአቱ ለጸንሐቱ። እዘ እለ ደውለት እላ ምን ተሐምቅ ዲብ ደረጀት ለህይ እግል ታብጽሓ ገአከ ምን ገብእ፣ የም ልብ እስትሽሃድ እግል ትድፋዕቱ። እስትሽሃድ እንደ እምብል፣ ያኒ አርወሐትከ ሌጠ ለኢገብአ ናይ ዘባንከ ከሲር እስትሽሃድ ቱ ግኖሱ። እብ ለትፈናተ ንያይከ ምኑ ተሪፍ ግኖሱ፣ ያኒ እስትሽሃድ ቱ። እተ ክምሰልሁመ እብ ለትፈናተ እብሉ እብለ መጽእ ሀዋእ እንደ ዘብጠከ ናይ አክባር፣ ናይ ዐውለመት፣ ናይ ብዙሕ ሓጃት ያኒ እንደ መጽአከ፣ ክምኑ ከማን እንደ ሜሜከ፣ ከእንደ ሐምበስከ ፈጊር ኖሱ ለሐምበሶት እለ ተቅደረ ከማን እስትሽሃድ ቱ። ኣባና እዚ ግን ተሳዒሩ እንድዩ። ማለት ሲ፣ እዚ ጀንትራ ወለዶ ገለ ዝበሃል ነይሩ። ግን እቲ ጀንትራ ወለዶ እንታይ ገይሩ? ኩሉ ሰብ ይፈልጦ እዩ። እዚ ሕጂ ዘሎ ናይ ሕማመይ ዝብሎ ወለዶ፣ ከም ልምዲ ዝጽዋዕ እንታይ ይገብር ኣሎ? ኩሉ ሰብ ፈልጦ እዩ። ሕጂ ኣነ ኣብ ኤርትራ እዚ ብዙሕ ኣሰካፊ ኣይመስለንን እዩ። በዚ ወለዶ እዚ ክስከፍ ዘሎ ኣካል እውን ዘሎ ኣይመስለንን እዩ። ምስ ግዜ ድማ እቲ ናቱ ዓቕሚ ዝያዳ እናሓየለ፣ ዝያዳ እናተጠቕመ እዩ ዝኸይድ። ኣብዚ ግዜ እዚ ዘሎ ወለዶ ስለምንታይ ካብ ካልኦት ወለዶታት ናይ ኤርትራ ክሓይሽ ዝኽእል? ምኽንያቱ ካልኦት ወለዶታት ዘይረኸብዎ ዕድል ዝረኸበ ወለዶ እዩ ንብል ኔርና። ኣብ መዳይ ጥዕና፣ መንግስቲ ብተመስረተሉ፣ እቲ መንግስቲ ድማ ብርትዓዊ ኣገባብ ወይ ብናጻ እውን ኣገልግሎት ዝህብ መንግስቲ ምስ መጸ ዝተወልደ ወለዶ እዩ። ሕጂ ዘለዎ ናይ ጥዕና ዓቕሚ ዝለዓለ ክኸውን ትጽበ ኢኻ፣ ባህርያዊ እዩ። እቲ ዝጸንሐ ናይ ወለዶታት ፍርያት ዝረኸበ እዩ ብመጠኑ፣ ብዓቕሙ። ናይ ኤርትራ ስርዓተ መንግስቲ ዝተኸሎ ስርዓተ ትምህርቲ ዝመሃር፣ እሞ ክሳብ ዝከኣል ናብ ዝረሓቐ ቦታታት ከይዱ ኣብያተ ትምህርቲ ዝገብር፣ ኣብ ገሊኡ ኣሕደርቲ ኣብያተ ትምህርቲ ብምግባር፣ ኣብ ታሪኽ ናይ ኤርትራ ዝለዓለ ካብ መሃይምነት ዝወጸ ወለዶ ኢና ንዛረብ ዘለና። ሕጂ ብደረጃ መሃይምነት ተመጺኻስ፣ ካብ መሃይምነት ሓራ ብምዃን፣ እዚ ናይ ሕጂ ወለዶ በቲ ዝተፈጥረ ዕድላት እቲ ዝለዓለ ተኽእሎ ዝረኸበ እዩ። ዝለዓለ ንቕሓት ኣለዎ ኢልካ ክትሓስብ ኣለካ። ክሳብ ክንድቲ ክትስከፍ የብልካን ማለት እዩ። ብሞያ እንድሕር መጺኻ፣ ቀደም ውሑዳት ሰብ ሞያ እዮም ነይሮም፣ ኣብ ዝተፈላለየ ዓውዲ ማለት እዩ። ሎሚ ብሞያ ካብ ዝተፈላለየ ናይ ሞያ ማእከላት፣ ብቴክኒክ ተማሂሮም ዝወጹ፣ ብደረጃ ትምህርቲ ናይ ዲግሪ በሎ ዲፕሎም በሎ ኪንኡ እውን ዝወጹ፣ እቲ ዓቕሚ ብዙሕ እዩ ማለት እዩ። እቲ ጠቕላላ ክትስከፈሉ ትኽእል ነገር ኣይኮነን ማለት እዩ። እስትራትጅየት በቲክ ክታር ለኤተነው፣ እት ለልሐልፈ ዝያድ 24 ሰኖታት ብኑይ ለዐላ ካልጥ ፈሀም ምን ይአምር እሊ ገቢል እሊ ወዲብ ምግቡ ለሀላ መትጻባጥ ወውሕደት ለኢደለው እት ኢኮን፣ ምነ ብጉስ እግሉ ለዐለ ሀደፍ ክምሰል ኢሸክፍ ሰኒ ፋጥናም ክምሰል ይዐለው ለርኤካ። እሊ ገቢል እሊ ጊማይ አሰር ጊማይ፣ ሰረፍሪፈት አሰር ሰረፍሪፈት፣ ሞጅ አሰር ሞጅ ለጋብሃ፣ እብ ለቅብላቱ ለገብአ ከይናት ለኢረዐባ ክምሰልቱ አግማም ሕርየት ሰማዕ በሲር ናይ እሊ ቶም። ናብ ቴክኖሎጂ እንድሕር መጺና፣ ኣብ ኤርትራ ናይ ቴክኖሎጂ ዕድል ኣብ ዝሰፍሓሉ፣ ምኽንያቱ ኣነ ክመሃር እንከለኹ ኮምፒውተር ድሕሪ ክንደይ ዓመት ፈሊጠያን ርእየያን ኣነ እፈልጥ እየ። ሕጂ ዘሎ ወለዶ ዘለዎ ዕድል፣ ምኽንያቱ ኣብ ኣብያተ ትምህርቲ እውን ናይ ኮምፒውተር ላቦራቶሪ እናተገብረ ይኸይድ ኣሎ። ብዙሕ ክዓቢ ከም ዘለዎ ርዱእ እዩ። ግን ክላመደሉ፣ ክርእየሉ፣ ኣብ ቴክኖሎጂ ክውዕለሉ ዝኽእል ዕድል ዝዓበየ ወለዶ እዩ። ንዓመት ንዓለም ንምክትታል፣ ረብሓታቱ ንምልላይ፣ ብዙሕ ዓቕሚ ዝድልብ ዘሎ ወለዶ እዩ። እዚ ድማ ኣብ ዝኾነ ዓውዲ ኺድ ትርእዮ እኮ ኢኻ። ኣብ ዝኾነ እንድሕር ኬድካ እዚ ዝጸንሓካ ዓቕሚ ቀሊል ኣይኮነን ማለት እዩ። ሕጂ ብዙሕ ዘሰክፍ ወለዶ ኣይኮነን። እቲ ዋና ነገር፣ እቲ ናይ ኩሎም ኣብ ታሪኽ ናይ ኤርትራ፣ እዛ ብብዙሕ ብድሆታት ዝሓለፈት ኤርትራ፣ ካብ ኩሎም ዝሓለፉ ወለዶታት፣ በቲ እቶም ወለዶታት ዝኸፈልዎ ዋጋ ዝለዓለ ናይ ጥዑይ ናብራ ምንባር፣ ዝለዓለ ናይ ንቕሓት ናይ ትምህርቲ ዕድል፣ ዝለዓለ ናይ ቴክኖሎጂ፣ ምስ ቴክኖሎጂ ናይ ምልላይ ዕድል ዝረኸበ። ጎኒ ጎኒ ድማ ዓበይቲ ብድሆታት መጺኦም፣ ነገራት ብክልሰ ሓሳብ ጥራይ ዘይኮነ፣ ካብ መጻሕፍቲ ተመርኲሱ ጥራይ ዘይኮነ፣ ከምቲ ናይ ቀደም ወለዶ ብግብሪ ተዋሲኡ ዝፍትኖን ዝፈልጥን እዩ ማለት እዩ። ጠብዓን ምን ገበዩ ለሸክፍ ዲመ መበገሲከ ተአምር ኢገአከ ምን ገብእ ገበይከ እግል ተአምር ኢቀድር። ለአኑ አነ ምን አየ አበገስ ህሌኮ፣ ምን እለ አካን እንደ ትበገስኮ አየ እግል ብጻሕቱ ሸክ አለብዬኒ። ለሸባብ እሎም መበገሲ ናዮም አምራም ቱ። ምን አየ አካን ልትበገሶ ሀለው ሰበት ለአምሮ፣ አየ አካን ገይሶ ክምሰል ሀለው፣ ወለ ዲብ ምግብ ጊማይ ልእተም እንዲ ኢኮኒ፣ ለገበይ እትብረህ እግሎም ቱ። ለሰኣል ዋዴሕ ቱ በለቼ ቱ ለናዮም ለህይ፣ አይ ፈልሰፈት ለለሐዝዩ ወካልኩሌሽን ለተሐዝዩ ኢኮኒኒ፣ አይ ሻብ መበገሲ ናዩ አመረ ምን ገብእ፣ አየ አካንተ መብጠርህዩ ለአምረ። እሊ ሸባብ ናይኔኒ መበገሲሆም ሰበት ለአምሮ፣ እሙ ማጽአም ሰበት ቶም ናዮም ማለ ሰበት ለአምሮ፣ ዮም ናዮም እግል ልርሰሞ ዲቦም ቀሊል ቱ። ካልእ እተ ናይለ አጅያል አው ግም መጽአነ ምን ገብእ፣ ሸዕብ ኤሪትርያ መምክን ረኤነ ምን ገብእ፣ እብ ዕምር ቱ ለአግማምነ ልትፈናተመ እንዲ ኢኮኒ፣ እበ ፍክርያት ኩልነ ሐቴ ግም ሕነ ወኡረ ጂል ሕነ። እግልሚ፣ በዲር እግል ምን አጅል እለ ዘል ህሌና በርሀት እለ ዲቡ ለሻረከ ግም እብ ዕምር ዐቤነ እንዲ ኢኮኒ እብ ፍክርየት ምስልናቱ። ወሕነ ከማን ለወቅት ለየዐሬናነ አው ለግራነ መጸው ከማን ለወቅት ለየዐረው እንዲ ኢኮኒ እበ ፍክርየት ዲቡ ሀለው። ወዜማ የኒ እቡት ለዓይሸ ለሀለው። ከለምስጢር ሐቴ ፈርግነ እብ ዕምርት እንዲ ኢኮኒ እብ አፍካር ኢኮኒ፣ ዲብ አፍካር ፍንቲት ሰበት ለቡ ለሸዐብ እሊ ወለሸባብ እሊ፣ ያኒ ለፍክርያቱ ሐቴ ቱ። መምክን እብ ዕምር ኦሮ ዕሩይ ይገብእ፣ ኦሮ ዕሩይ ይገብእ። ወለ አወል ለቤልካሀ ከማን መበገሲሁ ሰበት ለአምር ለሸሃብ እሊ መብጠሪሁ እግል ለአምር ሐበት ኢለአትሐዝዩኒ። ገቢል ኤረትርያ ወእብ ፍንቱይ እሊ ደማን እለ ደውለት ለአከደ አግማም ለለአሴርር እበ ገበይ ካልጠት ወጭቢት ተ። ኢፋልከ በዴ ህሌከ እንዴ ቤለው፣ ናዮም ገበይ እግል ለቅፈሮ እግሉ ለሰተው። ታሪክ አበውከ ታሪክ ኢኮን፣ ናይከ ታሪክ ቂመት አለቡ። ሕገ ወትንካብ ብዕዳም ግባእ እንዴ ቤለው፣ እብ ታሪኩ ለኢሸንን፣ ተጅርበት አበዉ አብዕቦታቱ ግምጪት ወጭቢት ሰበት ተ። እግል ኢልተለየ ለደዐው፣ እብ ስቱር ወዋዴሕ ለከድመው ሑዳም ኢኮን። ምትካፍያትና እንቱም ቱ ወላ ጽብሕ ምድርና ዲማ ሀሉ ንበሮ። ኣብ መጻሕፍቲ ተመርኮሰ ጥራይ ፍልጠት፣ እቶም መጻሕፍቲ መን ጽሒፍዎም፣ ንምንታይ ዕላማ ጽሒፍዎም ከይተፈልጠ ኣብኦም ትንተናታት ዝህብ፣ እሶም ከም ሓቂ ወሲዱ ዝኸይድ። ኣብ ኤርትራ እቲ መጽሓፍ ዝብሎ ወይ እቶም ሜይንስትሪም መጻሕፍቲ ዝበሃሉ ወይ ከ ዝብሎ ሰብ ክፈልጦ ዕድል ረኺቡ እዩ። ግን እታ ዓለም ከ በቶም ዝበሃሉ ድዩ ዝኸይድ? በቶም ልሙዳት ጎስጓሳት ድዩ ዝኸይድ? እሱ ሓቂ ድዩ ኣይኮነን ንኽፈልጥ ዕድል ዝረኸበ መንእሰይ እዩ ማለት እዩ። ምኽንያቱ ብፍላይ እዚ ናይ ምዕራብ ሓይሊ ቀሊል ኣይኮነን። ኣብቲ ኣካዳሚያ፣ ኣብ ትምህርቲ ኣትዩ፣ መጻሕፍቲ ኣትዩ፣ ኣብ ዜጋታት ካልኦት ሃገራት ዘማእዝን እዩ። ብሜድያ ዓቢ ናይ ምምእዛን ዓቕሚ ዘለዎ እዩ። በዚ ናይ ስነ ጥበባዊ ፍርያት፣ ፊልምታት፣ ካልእ ደርማሳዊ ዓቕሚ ዘለዎ እዩ። ሎሚ ግን እዚ ኣብ ኤርትራ ዘሎ መንእሰይ በቲ ባዕሉ ፊተ ፊት ገጢሙ ዝረኣዮ፣ እቲ ዝጉስጎሰሉ ዝበሃልን እቲ ዝትግበርን ንኤርትራ ከ እንታይ እዩ ክሕሻ ዝኽእልን መምዩ ዕድል ክረክብ ዝኸኣለ እዩ። እሊ ጠብዓን ሚቱ ሸዐብ ኤሪትርየ ረኤነ ምን ገብእ ዘ፣ ጠብዓን ክም አይ ሸዐብ ጥሞሕ ለቡ ሸዐብ ቱ። ወክምሰል አይ አዳም ምን አካን ፍንቲት ለመጽአ ሸዐብ አው ምን ማርስ ለትከረ አው ምን ካልእ ኢኮኒኒ ክምነ ዲብ እርድ ነብር ለሀላ ሸዐብ ቱ። በስ ላኪን ሚተ ለትፈንቴነ ሓጀት ምን ተህሌ፣ ሐቴ ትርሕከ እንደ አተንከብከ ከፎ ትትዐወት። ካልአይት ሄኒ መሀላ፣ ሕነ ሸዐብ ኤሪትርያ ግረ ሕነ ኢነብርኒ። አይ ሻብ ናይ ኤሪትርያ ምነ እስረት እንደ በገስከ፣ አይ ነፈር እግል ርሑ ኢነብርኒ። እግል ምጅተምዑ፣ እግለ ደዋይሑ፣ ከእግለ ምጅተምዑ፣ ከእግል ደውለቱ ቱ ለነብር። እትርኤ ክምሰል ኢትርኤ፣ እሰምዕ ክምሰል ኢትሰምዕ፣ ለዋቅዕ ክምሰል ሐሰት እት ወሱፎ፣ መንበሮኩም ግብርነት ለለቤለው ምንመ ዐለው፣ እግል ኩሉ እሊ መታክል እሊ እንደ ጋብሀና፣ አባያምና ምስል በልቀት ዐላል ክምሰል ዳገሸው እተ ለአበልበለው ዲቡ ለህለው ወክድ በጽሐነ። እሊ ግም እሊ፣ ግም ሰባት ወኤማን፣ ግም ደማን ስያደት ክምሰልቱ ሰምዕ በሲር ገአ። ዒን እግል ትንጸፍ፣ ምጅተመዕ እግል ልትፈንጠር፣ ቀመት እንዴ ኢነስኦ ታርሃም እት እንቶም ለልትመየው ሑዳም ይዐለው። ብገለ ተርእዮታት ንኩሉ ናይ ክትምልከቶ ናይ ምፍታን ኣተናታት ኣሎ። ማለት ኣብ መስርሕ ጉዕዞ ዝደክም ኣሎ። ሰብ ደክም እዩ። ዝደክም ኣሎ፣ ዘላግስ ኣሎ፣ ዘይጥዕ ኣሎ፣ ዝጠልም ኣሎ። ብዙሕ ነገራት ማለት እዩ። እዚ ግን ክንደይ ሚእታዊት ናይቲ ዝቃለስ ዘሎ መንእሰይ? ሕጂ ንሱ ዓብላሊ እንተ ዝኸውን ነይሩ፣ ኤርትራ ኣብዚ ዞባ እተን ኩለን ንኤርትራ ንምውዳቕ ኣብቲ መርበብ ኣትየን ዝሰርሓ ሃገራት ኩለን ኣበይ ኣለዋ? ኤርትራ ኸ ኣበይ ኣላ? ሕጂ ኤርትራ ብመንጽር እተን ኣንጻራ ዝሰርሓ ሃገራት ኣብዚ ከባቢ ኣበይ ኣላ እንድሕር ኢልና፣ እንድሕር ኣብ ዝሓሸ ሰላም፣ ኣብ ዝሓሸ ተስፋታት ናይ ማሕበረ ቁጠባዊ ተስፋታት እንድሕር ኣላ፣ እዚ መርኣያን መግለጽን ናይቲ ዝተቓለሰን ዝቃለስ ዘሎን ወለዶ እዩ። ላዝም፣ ለእኑ ረኤከ ምን ገብእ፣ ወለ ዲብ አግዋርና ለገብአየ ድወል ረኤከ ምን ገብእ፣ ንዳል አው ወይኒ ዕስክርየት እግል አሽካስ እሙራም ቱ። እንተ ክም ኢናይከ ትርእዩ፣ ዎሮ ወላሂከ ክም ኢናዩ ልርእዩ። በስ ጅንዲ አው ንዳል አው ወይነ አይ ያኒ እግል መዳፈዐት አው ናይ ደውለት እግል ብዕድ ምጅተማዕ ለአምራ ፍክርያት ሀለ። እዘ እሊ ሚ ወዴከ፣ ፍንጌከ ወፍንጌለ ነፈር ለእተ ንዳል ለሀላ፣ ያኒ ዐቢ ለህይ ከልቅ። መሳፈት አው ፈርግ ብዒድ ወደ ዲብከ፣ ያኒ ፋይሕ ወደ ዲብከ። ዲብ ዐነ ላኪን፣ ምን ቱ መናድል? መናድል እንደ እምብል አይ በለት ከላሺን ለረፍዐ ሌጠ ኢኮን። መናድል አቡካ ቱ፣ መናድለት እምካ ተ፣ በዲር አብዕብካ ዐላ፣ አቦትካ ዐለት፣ ሑካ ቱ፣ እንታ ቱ፣ ሕትካ ተ፣ እሲትካ ተ። ወጠብዐን ጅናካ ቱ። እዘ እሊ ሕድ ለህይ ካልቃ በለት እርትባጥ ሌጠ ካልቃ እግል ኒበል ለኢገብአነ፣ ክመ አወል ለቤለካተ፣ እሊ ሸዐብ እሊ ዲብ ሐቴ ዐይነት ዘቢጥ ናይ ልብ ሰበት ለዓይሽ ሀላ፣ ወለ ወደየኒ ሚ ቱ እምበ ምን ገብእ ዘበን ቱ ክምሰል ለወደዩ። እሊ ኩሉ ቅብላቱ ለገአ ዋይዲባት ዲብ ሀላ፣ ሸባብ ኤረትርያ እግልሚ ምን ገበዩ ኢሻክፋ፣ እግልሚ ኤረትርያ ደማን ለቡ አግማም ለተውብ ደውለት ተ እምብል። ለበሊስ ብዞሕ ፈልሰፈት ወአሳላል ወህግየ ብዝሕት ወአትራዛቅ ለልሐዜ ኢኮን። አግማም ኤረትርያ እብ ደሞም ወለህበቶም እትለ ሐዳስ ደውለት ታሪክ ለሰጀለው እቱ፣ እት ዋቅዕ ወእምበል አትራዛቅ ዐድ ሐጽዐዳ ለትረኤት አማን ተ። ናይ ዮም ሽባን ህዬ አሰሮም ኩሉ ለፈርጉ ወጸጎም ኩሉ ለልሽህድ እበ አማን ዋድሐት ተ። ቀደም ኒበል ኢንትዋለብ ግርአና፣ እግል ትቅሰን አማነት ናይ ሹሀዳና፣ እላ ዐድና ለዲብ አልባብና አካና፣ እት ራስና ንርፍዐ ለሉለት ክቡድ ሜዛና። አርወሐት ሀብና ምን አዳም ወዓጭም፣ ሐደግናሁ እት መሓዛት ወድብር ወሳሳት ወጋድም። ታሪክ ሐድው እብ ግዲቱ የሀውት እድንያ፣ ምዶል ነብር ሚናድም። ጠብዐን ኤረትርያ ዲብ ደዋይሐ እዘ ወለ ምን ረይም ምነ ልትፈርሀ ድወል ተ እግል ኒበል እንቀድር። ሚ ቱ ለሰበብ እበ ምን ገብእ፣ ጠብዐን ሸዐብ ኤረትርያ በለድ እበ ስማዕ ገሮቡ ኢኮን ለልትመራሕ፣ እብ ዋቅዕ ቱ ለልትመራሕ። አዳም እብ ስማዕ ገሮብከ በለት እቡ እንደ ትትመራሕ ወእምክ ናይከ እንደ ትትመራሕ በይኑ ቱ። ስማዕ ገሮብከ ሙምክን ከብድ ሰፍሬኮ ትብለከ፣ ከተደረከተከ ምገ ትበሌዕ። ዕንመ ገሌ ግርኤቱ ቤለተከ እበ ትስዔ፣ እዝንመ ገሌ እስማዕ ቤለተከ ከም ገብእ እንተ ለእስቴርሶ ናይለ ሐያትከ ስማዕ ገሮብከ ጻብጥ ሀለ። ስማዕ ገሮብ እቡ ወዳም ትመራሕ ላኪን፣ እበ ናይከ ሙክ ትመራሕ ገአ ከም ገብእ ላኪን፣ ዋቅዕ ቱ ለትገይስ። ሐቴ ለምስጢር ለብለ አነ፣ ብዕድ ያኒ ኤረትርያ ምን ለዐል ድወላ ስላሕ አለባኒ፣ ኤረትርያ ምን ለዐል ድወላ ቴክኖሎጂ አለባኒ፣ አባን ረኤነ ምን ገብእ፣ ላኪን ለዐቤት እለ ሸዐብ ናይ ኤረትርያ እሙክ ናዩ ሰበት ገይስ ቱ። ለእኑ ለስማዕ ገሮቡ ለቀጣቅጣ ዐለ እግሉ ሰበት እዝን ሰበት ይሀባቱ። ለእኑ እዝንከ ለሰምዐተ እበ ጊስከ ምን ገብእ፣ ወዕንከ ርእየተ እበ ሰምዐከ ምን ገብእ፣ ሙምክን ሳምን ኢትከልእኒ። እግል ኦስ ኦሮብ እግል ትውዳቅ ቱ። ላኪን ለሸዐብ እሉ ኩሉ ምን ንኡሹ ዲበ ዐቢሁ እበ ሙክ ናዩ ለመርሐዩ ወለ ዋቅዕ ሰበት ለስለል ለጻበጥ ለሀላ፣ አስክ እዘ ምነ ልትፈረህ ጋብእ ለሀላ ሸዐብ ቱ። ወእለ ከማን እግል ዝያድ ከማን እንደ ልትፈረህ እግል ሊጊስ ቱ፣ ያኒ እለ አተላሌት ምን ገብእ በለቼ ቱ። አነ እቲ ቀዳማይ እቲ ቃልሲ ናይቲ ናይ ኤርትራ፣ ህዝቢ ኤርትራ ኣብ ቅድሚት ኣብቲ ቃልሲ ዝስራዕ ድማ እቲ መንእሰይ ናይ ህዝቢ ቃልሲ እንዲ ዘካየድ፣ እቲ ቀዳማይ ቃልሲ ናይ መሰል ቃልሲ እዩ። ማለት ናይ ኤርትራ ወለዶታት ዘካየድዎ ቃልሲ ኣብታ ዝተወልዱላ፣ ኣብታ ኣቦታቶም ዘጽንሑሎም ሃገር ናይ ምንባር መሰል ንምርግጋጽ ዘካየድዎ ቃልሲ እዩ። ኣብዚ ክንነብር ኢና፣ እዚ ቦታና እዩ፣ ክንህሉ ኢና፣ እዚ ባሕርና እዩ። ኣብ መሬት ኮነ ኣብ ባሕሪ ኮነ ዘሎ ጸጋና ክንጥቀመሉ መሰል ኣለና። እቲ ናይ መሰል ቃልሲ ሓደ ዓቢ ትርጉም ዘለዎ እዩ ማለት እዩ። ኣብ ኤርትራ ኸኣ ናይ ኩሎም ጥርኑፍ ናይቶም ኤርትራውያን ባህልታት ከኣ ንመሬቱ፣ ንርስቱ፣ ንሪሙ ኣሕሊፉ ዝህብ፣ ዝዋገ እውን ኣይኮነን። ሕጂ እቶም ሓይልታት እዮም ረብሪቦም እምበር፣ እቲ ሓይሊ ናይቲ ቃልሲ ናይቲ ህዝቢ ነቶም ሓይልታት ኣረብሪብዎም እምበር፣ 91 93 እውን ናጽነት ናይ ኤርትራ ምሉእ ደገፍ፣ ምሉእ ባርኾት፣ ሓጎስ ናይ ካልኦት ነይርዎ ክትብል ኣይትኽእልን ኢኻ። ግን እቲ ሓይሊ እቲ ናብ ዘይምለስ ሓይሊ ስለ ተቐየረ፣ ንዓበይቲ ሓይልታት እውን ክሳብ ክወድቁ ኣብ ምግባር እውን ተራ ነይርዎ ክትብል ትኽእል ኢኻ። እዚ ድሒሩ ዝመጸ ኩናት ናይ 98፣ ናይ ንሕና ምስ ሓደ ኣብ ኢትዮጵያ ዘሎ ጉጅለ ዝነበረ ኩናት ኣይኮነን። ኩሉ እቲ ኩናት ደገፍቱ መን እዮም ነይሮም? ኣብቲ ኩናት ኩለን ዝሓልፋ ዝነበራ እገዳታት ኣብ ልዕሊ ኤርትራ እየን። ኣብቲ ግዜ ኩናት እውን እንተኾነ፣ ናይ ኤርትራ ዘይከውን ናይ ሰላም እማመ ክትቅበል ይጽዓር ነይሩ። እቲ ናይ ሽዑ ናይ ንኣብነት ሩዋንዳ ኣሜሪካ ዝበሃል ዝነበረ ተበግሶ ናይ ሰላም ድሕሪ ርኢኻዮ፣ ብምሉኡ ጸቕጢ ንምግባር እዩ ማለት እዩ። እቲ ኲናት እውን ክንዲ ዝኽየድ ከይዱ፣ ሓይሊ ናይ ኢትዮጵያ ናይ ደገፍቶምን ንዓቕሚ ናይ ኤርትራ ክጽንቅቕ ስለ ዘይከኣለ እዩ ጠጠው ኢሉ። ስለተበደሀ እዩ ማለት እዩ። ሕጂ 98 2000 ዓመተ ምህረት ምስ ኢትዮጵያን እቶም ካልኦት ድሕሪኣ ዝነበሩን ተደጊፎም እዮም ተቓሊሶም፣ ብሓባር እዮም ከኣ ተበዲሆም ማለት እዩ። እግል ኤረትርያ ደሓና ወመስኩበታ ለአመርዳ ለለሀንጦጥል እተ ለዐለ ጊማይ ክምሰል ሸንከካ፣ እግል ለአንቡቱ ለዐለ ወራት ዐማር እግል ለአተላሌ ዲብ አትበገሰ ዲብ ወክድ፣ ጽሙእ እግል ለአሴ፣ ርዩም እግል ለአትቃረብ፣ ሕሙም እግል ለዓልጅ፣ ስለል ዐማር ክምሰል ተአልበጠ፣ አዜመ ለደማን ኖሱ እግል ተአክድ፣ ለኤተነት ደውለት እግል ትትከለቅ ለኢለሐዙ ዋይዲባቶም ሸፍተው። ትክብ ብዕዳም ጸበሮ ዲኢኮን ኢተዐምሮ ዲብ ልብሎ፣ ምን ስለልና እግል ለአሽክፉነ አዜመ ሃፈተው። ዋይዲብ አሰር ዋይዲብ ሸፈተ። አከይኔ ዮም ምን ጽባብሕ ለአሌላ ሻብ ኤረትርያ፣ ምነ ጻብጠ ለዐለ ስለል እንዴ ኢልሸንኬ፣ ሄራሩ እግል ዐማር አተላላ ወኤረትርያ እት ገበይ ዐማር ነትለያ። ንትካፍያትና እንቱም ቱ ወላ ጽብሕ ምድርና፣ ዲማ ሀሉ ንበሮ ግልፋሽ ወሐበን ሽፍርና። ሓጣትኩም አልአማነት ወአስበትኩም አልዕላትና፣ የሀው ዐዱ ለፈቴ አያ ሀለ ከምሰልና። ንትካፍያትና እንቱም ቱ ወላ ጽብሕ ምድርና፣ ዲማ ሀሉ ንበሮ ግልፋሽ ወሐበን ሽፍርና። ሓጣትኩም አልአማነት ወአስበትኩም አልዕላትና፣ የሀው ዐዱ ለፈቴ አያ ሀለ ከምሰልና። ረአስኩም ሩፍዐት እድንያ ኢተየብኩም አብ ትምኔት፣ ምን በዲር ዐለት ሜራስኩም ኤሪትርያ ለስሜት። ደአል ኢኮን ወቀላል ለወህበታ ወምኔት፣ ግመው እግላ ብራትዓተ እግል ታጥፍሕ ሰኔት። ንከንክና፣ ንከንክና። ወላሂ አነ ጠብዓን ጀማዐት ለክን ልብሎ ህለው ወይ ነፈር ናዩ ለሀይ እግል ሊደ ለሐዝ፣ እግል ሊደ ሐቅ ምን ረአዩቱ ናዩ እግል ልትሃገ፣ ላኪን ክም ረአየ አነ ለግም እሊ ማልጭ ለኢገብአ እግል ማልጭ ለልህርስ ወእግል ማልጭ ገበይ ለረትዕ ግም ትግኢበ ለቀድር። እግልሚ መስኡልየት ኢራፍዕ ምን ገብእ፣ ያኒ እዘ ለኖሱ በሊስመ ኢለአትሐዝያኒ፣ እግል ኖሱ ለግም እሊ ኖሱ በልስ ሀለ፣ ያኒ በዐመል። ሐቆ ማልጭ ገብአ እለ ደውለት፣ ያኒ ስያደተ ወይአከደት ወክን እንርእያ ህሌነ ወይርኤናሃኒ። እሊ ግም ለማልጭ ልበል ሀለ፣ ላኪን፣ ያኒ ሰበተቱ ዶር ናዩ ወናዩ ብትር ሰበት ጾረ፣ እትለ ደውለት ስያደተ ለአክድት ለህሌት፣ አይ ነፈር ክምሰል ልብል ለሀለ ምን ገብእ፣ ያኒ ቀልጥ ሀለ ጊበ ለቀድር ለአኑ፣ ዲብ ሸዐብ እኩይ ወሰኒ እግል ለህለ ላዝም ቱ፣ ላኪን ዕሙመን ታጌከ ምን ገብእ፣ ሐታ ካን፣ ያኒ ዲብ እሊ ሸዐብነ ለህሌት፣ ዲብ ስያደትከ ወዲብ ወጠንየትከ ኩል ረእሱ ሳልስ ራብዕ አለቡኒ። ለእኑ ዲብ ብዕድ ሓጃቱ ጠቢዐቱ አይ አዳም ክም አዳም፣ ያኒ ክም ሓባሮ እክትላፍ ብዲቡ። ላኪን ዲብ ስያደት ናይ ደውለት ወዲብ ወጠንየት ለመምክን ለግም እለ አነ ሙሽ ማልጭ፣ ማልጭ ለልሀርስ ከእግል ማልጭ እግሉ ለለአሰኔ ግምቱ ጊበ ልቀድር፣ በዐክስ ናይለ ክምሰሉ ለገምጉሙ አዳም በለት። እቲ ናይ ዝኾነ ሓይሊ፣ ዝኾነ ኣካል ነዚ ኤርትራ ዝሓለፈቶ ወይ ነዚ እዞም ወለዶታት ተጻወርዎ ይጻወር እዩ ክትብል ኣይትኽእልን ኢኻ። ዝጽወር ተዝኸውን ሲ ቀለልቲ ብድሆታት፣ ሾክስ እዮም ኣብ ገሊኡ ዘውድቑ ማለት እዩ። ሃገራት ዝብትኑ ማለት እዩ። ሕጂ እዚ ሓደ ናይ ኤርትራ ብታሪኽ መጺኻ ክትሪኦ ትኽእል ሓደ ዓቢ ሓይሊ እዩ፣ ዓቢ ዓቕሚ እዩ። ግን እቲ ዝበልኩኻ ናይ መሰል ቃልሲ ከም ሓደ ነጥቢ፣ ኣብ ታሪኽ ነቲ ናይ መሰልካ ቃልሲ ምስ ዝኾነ ሓይሊ፣ ርእሰ ሓያል እውን እንተኾነ፣ ክኸዶ እየ ምባልን ከም ትኸዶ ብግብሪ ምርኣይን ብሰንሰለት ዝረኣናዮ ብዙሕ ቦትኡ ኣሎ። ኣብ ልዕሊ እዚኦም ግን፣ ወይ ቅድሚ እዚኦም ክመጽእ ዝኽእል ኣገዳሲ ነገር ግን፣ ፍትሓዊ ቃልሲ ዲኻ ተካይድ ዘለኻ? ናይ ሓፋሽ፣ ንኹሉ ሓፋሽ ዘገድስ ቃልሲ ዲኻ ተካይድ ዘለኻ? ኩሉ ዜጋስ ናተይ ክብሎ ዝኽእል ቃልሲ ዲኻ ተካይድ ዘለኻ? ሕጂ ኣብ ናይ ኤርትራ ንኹሎም ዜጋታት ናይ ኤርትራ ድሕረ ባይትኦም ብዘየገድስ፣ ዝነብሩሉ ቦታ ብዘየገድስ፣ ቋንቋኦም ብዘየገድስ፣ እምነቶም ብዘየገድስ፣ ቆጠባዊ ደረጅኦም ብዘየገድስ፣ ነዚኦም ብዝሓሸ መንገዲ ከርብሕ ዝኽእል ወይ እዚኦም ሓደ እዚ ቃልሲ እዚ ናይቲ ሓደ እዩ ዘይብልሉ ክገብር ዝኸኣለ ቃልሲ እዩ። እዚ ሕጂ ኣዝዩ ኣገዳሲ እዩ ማለት እዩ። ትቃለስ እንከለኻ ትቃለስ ብብረትን ኣጽዋርን ሰብን ጥራሕ ሒዝካ ትዕወት ማለት ኣይኮነን። ሰብ ናቱ ቃልሲ ምዃኑ ክረጋገጽ ኣለዎ። ናይ ኤርትራ ቃልሲ ድማ እቲ ዝዓበየ ብልጫ ኣብቲ ብዕጥቃዊ ቃልሲ ክሳብ 91 ዝነበረ ናይ ሓፋሽ ናይ ኩሉ ኣካል ሕብረተሰብ ቃልሲ ምዃኑ ኣመስኪሩ እዩ። ሕጂ እውን እቲ ዝግበር ቃልሲ ናይ ሓፋሽ ቃልሲ ምዃኑ ኣመስኪሩ እዩ ማለት እዩ። ነፍሱ እሊ ኩሉ ጸርብ እሊ ለአምጸዩ ቱ ምነ ስማዕ ገሮብነ ዲብ ደሚርነ አወይኒ ለምክነ እግል ንስመዕ ለቀሰብነ በለቱ። እዘ እንተ ዲመ መርሐለት ሓልፍ እበ ገአከ ምን ገብእ፣ ጠዐምካሀ ምን ገብእ፣ እግልከ ቀላል አይ ሓጀት ያኒ ለመጽአከ እግል ትጋፈ ቀሊል ቱ። ስተት ላኪን ዲብ ምታዕ እንደ ዐልከ ከማን ንኢሸቲት ሓጀት መአተከ ምን ገብእ እግል ትጾሩ አይትቀድርን። ሸዐብ ኤሪትርያ ላኪን መምክን ዲብ ዐለም አዳም በደ ምን ገብእ ሸዐብ ኤሪትርያ ወበደ። ላኪን እብ ፈድል ናይ ረቢ ወእብ ፈድል ናዩ ጅህድ ወእብ ፈድል ናዩ መሪር ለገብአ ተጃርብ፣ አኺረን ላኪን ለመሪር እሊ ያኒ ዲብ ጥዑም ሐያት ክምሰል ቀይሩ ለአመጽአ ለተጃርብ ናይለ ሸዐብ ቱ። ከዲመ መሪር ተጃርብ አኺረን ምኑ እንደ ደረስከ ለመራር ክምሰል ጥዕም ክምሰል ወድያ ሰበት ለርኤከ እሌኒ ሰማዕ በሲር ለሸዐብ እሊ ቱ በለት። ኤረትርያ ዮም እግል ትትከማህ ለኢትቀድር ስያደተ ለአድመነት፣ እግል ክሎም ቅብላት እሊ ግም እሊ ከይነት ለሸፍተው፣ አዜመ ህሌነ ኢነአበርክ አቤነ እንደ ቤለው፣ ምድራ በሐረ ወዐሰራ ለኢልትከየድ ግዊት ደውለት እንደ በነው፣ እብ ዕልም ምህነት እግል ገቢሎም ልክደሞ ካልቃም ለህለው ሽባን ለወልደት፣ ያገነት ዲእንተ ለትነብር፣ እብ መስኩበተ ለትትሌሌ፣ መርከዝ ሒለት ወዒን ሰላም እለ መንጠቀት ለትገብእ ደውለት ሐዳስ ባንያም ህለው። ፈድል እሊ ግም እሊ ህይ ኤረትርያ ለተፈርህ አለባ። ሓዳት ወድብር ወሳሳት ወጋድም ታሪክ ሐቀው እብ ቅዲቱ የሀውት እድንያ ምዶል ነብር ሚናድም። ወርግጽ እዩ። እንታይ ብሕጂ እቲ መንገዲ እውን ብሕጂ ልሙጽ ኣይኮነን ዝኸውን። እቲ ብድሆ ኩሉ ግዜ እዩ። እቲ ሓይሊ ድማ ነቲ ብድሆ ኣብ ምውጻእ እዩ። ሕጂ ብድሆ ክወጽእ ዝኽእል ወለዶታት ዘርኣየ ዓቕሚ እዩ ኣብ ኤርትራ ዘሎ ዓቕሚ ማለት እዩ። እዚ ሕጂ ዘሎ ብብዝሒ ዓብላሊ ዘሎ መንእሰይ ከኣኒ ብድሆ ወጺኡ እዩ ዘሎ። ብድሆ ወጺኡ እዩ ዘሎ። ንዝቕጽል ብዙሕ ብድሆታት ክህሉ እዩ፣ ሕቶን ርእይቶን ዘይብሉ። ነዚ ብድሆታት እዚ ናይ ምውጻእ ተመክሮ፣ ናይ ምውጻእ ዓቕሚ፣ ብዝተፈጥረ ዕድላት ድማ ብሞያ ኮነ፣ ብትምህርቲ ኮነ፣ ብንቕሓት ኮነ ዝሓሸ ምድላዋት ዘለዎ እዩ። ኣብ ቀጻሊ ድማ ንዝመጽዎ ብድሆታት ብብልሓት ናይ ምስጋር ዓቕሚ ወይ ሓድሽ ብፈጠራዊ ዓቕሚ ክኸይድ ዝኽእል ወለዶ እዩ ማለት እዩ። ሕጂ ዓንተው ኢለካ ነይረ። እዚ ወለዶ እዚ ድምር ተመክሮ ናይ ኩሎም ዝሓለፉ ወለዶታት ክረክብ ዝኸኣለ እዩ። ምኽንያቱ ምስቶም ዝሓለፉ ወለዶታት ብፍላይ ምስቲ ናጽነት ኣብ ምምጻእ ዓቢ ተራ ዝነበሮም ወለዶታት ኣብ ጎኒ ኮይኑ ዝመከተ እዩ። ብመኸተ ክትሪኦ ከለኻ ናይቶም እቶም ወለዶታት ተቓሊሶም ናይ ዘምጽዎ ዕድላት ዝተጠቐመ እዩ። ዓበይቲ ዝጥቀሱ ወፍርታት ኣብ ዝተፈላለየ ኩርናዓት ናይ ሃገር ከም ከርከበት በል፣ ጽርግያ ባጽዕ ዓሰብ በል፣ ካልኦት እውን ክትጠቕሶ ትኽእል ነገራት እናረኣየ፣ እናሰርሐ፣ እናተሳተፈ፣ እናመርሐ ዝኸይድ ዘሎ እዩ ማለት እዩ። ብዙሕ ሕጽረታት እንከለዎ ዝኸይድ ዘሎ እዩ። ሕጽረታቱ ከጉድል ዝኽእል እዩ። ብልጭኡ ከዕቢ ዝኽእል እዩ። እቲ ናይ ቁጠባ ዓቕሙ እናሃነጸ ወፍሪ እንድዩ ወሳኒ ነገር መወዳእታ ክገብሮ ዝኽእል ወፍሪ እናጎልበተ እንድሕር ከይዱ ዘተኣማምን እዩ ማለት እዩ። ወላሂ አነ ምን እብል አወል ሸማል እብ ለትፈናተ ዲመ እግል ልምጸእ ቱ። እግልሚ፣ ክምሰለ ሞጅለ በሐር ለመጽእ ገይስ፣ መምክን አንቀጥቀጢን እኩል ለገብእ ሸማላት ሓለፍነ ጊበል ቀድር። ምን አንቀጥቀጢን ምን ለኢፈርሀከ ምን ስረፍሪፈቲህ ናይ መላሕተ ኢትፍረህ ኢትቀድርኒ። አዜ ሚ ቱ፣ ክምሰለ አወል እምብል ለዐልነ፣ አይ ጅኔታይ ምን ከብድ እሙ፣ ኩሉ እሊ መትሀምባክ እሊ፣ መትመሃጽ እሊ፣ ለሸማላት እሊ ጅወ ማረሰዩ ለእምሩ። እዘ አነ እፉየ እንደ መለእኮ፣ ያኒ እብ ደማነት ነፍስ ኤሪትርያ በለት ያኒ ስያደተ ለለዐቅብ ወእግል ዲመ ክብ ለለብላ ወረአሰ ለኢለአደንን ሸባብ አወይኒ ያኒ አግማም ተአፈርህ ህሌት ጊበ ለቀድር፣ ወለ እሊ ሸማላት እሊ እብ ለትፈናተ ሸክል እንደ ቀየረ ከመጸ ምን ገብእ፣ ነፍሱ እሊ አግማም እሌኒ ምስሉ ሰበት በዲር ናይ ተጃርቡ ሸክል እንደ ቀየረ ቀበቱ እግል ልብልዖ ክምሰልቱ አምር። አነ ክምሰለ አሜበ ለሸክል ቀይር በለቱ። ከዲብ ሸባብ ናይነ አው ዲብ ግም ናይነ ሐበቲት ለለአፍርህ አለብናኒ፣ ወለ ክምሰሉ እግል ልግበእ እሉ ለዘክር ወለ ልድዔ ነፈር ከማን እዴከ ሳክት ጸሓይ ኢታብል አስክ ለዐል እግል ኢበል ቀድር።